हेलो फ्रेंड, वेलकम टू माय यूट्यूब चैनल। समस्त को मोर चैनल को बहुत बहुत स्वागत। तो आज मु नड़िया लड्डू तैयारी करी। तो मु केमती तैयारी कर सहित मुझे सेयार कर देखूँ। तो नड़िया लड्डू प्राय समस्त को बहुत भल लगी था, बहुत सुंदर लगी था, बहुत टेस्टी होता है। तो आज मु नड़िया लड्डू कर कारण आम गोटे जगह आम ट्राभेल कर तो 2 दिन से जगह आम पहुँचू। तो घर खाଇବା ही घर खाଇବା होता है। तो मु घर खाଇବା ही नहीं जी गोटे दिन जोटा खाइबू तापर नेक्स्ट मॉर्निंग भल थे खाइबू। प्राय तो शीत दिन भल थाए, नेक्स्ट मॉर्निंग को किसी हुए तो नेक्स्ट मॉर्निंग को भी आम खाइबू। तो तापर को आम माने सेठिका खाଇବା ट्रेन खाଇବା जहाँ आमको एवेलेबल हम बाहर ऑर्डर कर ऑनलाइन आम खाइबू। तो गोटे दिन मु रेडी कर खाଇବା। तो मोर परोटा हो जाइए, आलू कोबी कषा हो जाइए। आलू कोबी कषार आप मैंने बेसी टी ऑयल देवे देखिए माने से बेसी समय पर्यंत से भल बहुत टेस्टी भी होता है। तो मोर कड़े को बसई से घी पकई नड़िया कोरा जो गुड़ा मुझे रखी से गुड़ा मुझे देदे। देखूँ मु कड़े मु नड़िया कोरा गुड़ा भल भाव पकईदेली। देखूँ कड़े पकईदेकी मुझे गुड़ा को भल भाव फ्राए कर दूसरी। देखो फ्राए जदि आप करदे जहाँ नड़िया जहाँ पानी थी जोटा कि नड़िया क्षीर कहती माने पानी जो बाहर करती से माने सुखीज भल भाव में। आप जिते दिन पर्यंत आप चाहिए स्टोर करें। तो मुझे भल भाव नड़िया कोरा को फ्राए कर दूसरी। देखूँ आते टे गुजराती गुंड फ्लेवर पर पकई देती। तो मुझे भल भाव देखूँ मुझे फ्राए कर देती। तो से फ्राए कलापर मु फ्लेम टाक अफ कर देकी क्षीर टे ठंडा हो गलापर मु क्षीर गोटे गिलास एड कर देती। देखूँ से तो अफ कर कारण कौन जदि आप गरम गोटे जिनस गरम थी जदि आप ठंडाटा देदेवे तो से माने टिके माने रिएक्शन टाइप हम। तो यहाँ जेहेतु करेई तो आगे आमर कौन मटी रोसे चलता एवं आमर युवा आसीगला। तो से हेल्थ को देखिए जेहेतु आम घरे तैयारी करछे तो मुझे फ्लेम टाक बंद कर देती। तापर क्षीर टिके ठंडा हो गला बेलू क्षीर गोटे गिलास एड कर देती। देखूँ तापर पुनश्च मु फ्लेम टाक ऑन कर देती। देखूँ भल भाव में चारिपटे गली दूसरी। देखूँ तापर आम वेट करवा कौन जिते पर्यंत कौन जी क्षीरटा सुखी न जाइए सुखी जावा पर्यंत आम वेट करवा। तो मझे मझे ताकू मु देखूँ चारिपटे चल दूसरी कारण तले बहुत जोर लग सब चलवाई पड़ो से जगार मानने रही पड़ो। आप मानने बसई देकी आप कड़े जीवेनि। तो से प्रिपेयर जिते पर्यंत एंड पर्यंत आप शेष पर्यंत रही पड़ो। तो मझे देखूँ मुझे क्षीर टी अधा कमीगला बेलू मुझे चीनी एड कर देती। देखूँ आपण सुविधा अनुसार आप कम आपड़ जब बेसी मीठा खावाई पसंद करुवे तो आप बेसिक चीनी एड करेंगे। तो चीनी देखूँ मु अनुजाई मुझे चीनी एड कर देती। देखूँ तो देखूँ ए माने टेस्ट पाई मु अमूल गोटे चामच बड़ चामच एड कर। देखूँ आपड़ ये टाइप मीठा जब प्रस्तुत करेंगे घरे से अमूल एड करदे। देखूँ तार टेस्ट बहुत गुण बढ़ी जाए। तो मुझे अमूल गोटे चामच एड कर देती बड़ चामच। देखूँ तो एगुड़ा भल भाव में देखूँ पानीटा सरजा पर्यटन मुझे भल भाव में चलाऊँगी। देखूँ तो आपड़ केमती जानवे कि पानी सरीगला। देखूँ चीनी पानी जोटा सीरा टाइप आसो तो आपड़ से जानवे माने आमर हो नड़िया लड्डू हो जाइए। तो देखूँ मुझे करुच्ची तो नड़िया लड्डू क्या क्या भल लगे तो आप कमेंट बॉक्स कमेंट करेंगे। क्या मत तो बहुत भल लगे प्राय तो समस्त ही नड़िया लड्डू भल लगे। आमर जो तारिणी माँ अच्छा घटगाँ तो सेठिका लड्डू नड़िया लड्डू प्राय तो समस्ते खाई बहुत टेस्ट होता है, बहुत भल लगी है। माँ तारिणी नड़िया जो नड़िया लड्डू या टेस्ट ही अलग। तो आम जब भी जाऊ बहुत सारे नड़िया लड्डू नहीं आसी था। तो बहुत टेस्टी होता है। तो देखूँ मो लड्डू मुझे ट्राए कर बेस्ट हाँपाई। देखूँ तो बहुत टेस्टी भी हो जाता लड्डूटा से दिन बहुत टेस्ट लगी। तो आम समस्ते बहुत
ଏନ୍ଜୟ କରିକି ଖାଇଛୁ। ଦେଖନ୍ତୁ ଦେଖନ୍ତୁ ପାଣି ବି ସରି ଆସିଲାଣି ପ୍ରାୟତଃ। ତ ଦେଖନ୍ତୁ ତ ମୋର ପାଣି ସରି ଆସିଲା। ତ ଏବେ ମୁଁ ଏଗୁଡ଼ା ଦେଖନ୍ତୁ ଭଲ ଭାବରେ ଆଉ ଟିକେ ଚଲେଇ ଦେଉଛି। ଦେଖନ୍ତୁ ଚଲେଇ ଦେଲା ପରେ ପାଣି ପୁରା ସରି ଆସିଲା। ଦେଖନ୍ତୁ ଆଉ ଟିକେ ଯେଉଁ ଟାଇପ୍ର ଚିନି ପାଣି ବାହାରିଲା ଟାଇପ୍ର ହେଇଗଲା। ଦେଖନ୍ତୁ ତ ଏବେ ମୋର ରେଡ଼ି ହେଇଯାଇଛି। ତ ଏଥିରେ ମୁଁ କ'ଣ କରିବି, ଗାର୍ନିସିଂ ପାଇଁ ଅମୁଲ ରଖିଛି ମୁଁ। ତ ସେଇଟା ମାନେ ଅମୁଲରେ ଗାର୍ନିସିଂ ଆପଣ କରିବେ ତ ବହୁତ ଭଲ ମାନେ ଦେଖାଯାଇଥାଏ ଭଲ, ବହୁତ ସୁନ୍ଦର ହେଇଥାଏ। କେହି କେହି ନଡ଼ିଆରେ ହିଁ କରିଥାନ୍ତି, ଯେଉଁଗୁଡ଼ା ଶୁଖେଇଥାନ୍ତି, ଯେଉଁ ନଡ଼ିଆ କୋରା ଗୁଡ଼ାକୁ ଶୁଖେଇ ଦେଇଥାନ୍ତି ଭଲ ଭାବରେ, ତ ସେଇଥିରେ ହିଁ କରିଥାନ୍ତି, ଯେଉଁଗୁଡ଼ାକି ଦୋକାନରେ ମିଳିଥାଏ। ଆପଣ ଘରେ ବି କରିପାରିବେ। ତ ଦେଖନ୍ତୁ ମୋର ପୁରା ରେଡ଼ି ହେଇଯାଇଛି। ଦେଖନ୍ତୁ ନଡ଼ିଆ ଲଡ଼ୁ ତିଆରି ହେବା ପାଇଁ ପୁରା ପ୍ରସ୍ତୁତ ହେଇଯାଇଛି। ଆଉ ବହୁତ ହି ଟେଷ୍ଟି ହେଇଥିଲା, ବହୁତ ହି ଟେଷ୍ଟି ହେଇଥିଲା। ତ ଦେଖନ୍ତୁ ନଡ଼ିଆ ଲଡ଼ୁ ମୁଁ ଏବେ ତିଆରି କରିବି। ଏଥିରେ ମୁଁ ଅମୁଲ ନେଇଯାଇଛି, ଆଉ ଦରକାର ପଡ଼ିଲେ ମୁଁ ଅମୁଲ ଏକ୍ସଟ୍ରା ବି ନେବି। ତ ଦେଖନ୍ତୁ ନଡ଼ିଆ ଲଡ଼ୁ ତିଆରି କରିବା ଗୋଟେ ପ୍ରୋସେସ୍ ଥାଏ। ଆପଣ ମୁଠା ମୁଠା ଟାଇପ୍ର ପ୍ରଥମେ କରିବେ, ତାପରେ ଚାରିଆଡ଼େ ହଲେଇ ଦେବେ, ତ ଲଡ଼ୁଟା ଭଲ ଭାବରେ ହେଇଥାଏ। ଦେଖନ୍ତୁ ମୁଁ ଫାଷ୍ଟ ଯେତେବେଳେ ମୁଠା ମୁଠା କରିକି ଏମିତି କଲାବେଳକୁ ଫାଷ୍ଟ ତ ପ୍ରଥମ ଲଡ଼ୁ ହେଇଯିବ, ତାପରେ ହାତରେ ସବୁ ଲାଗିଗଲା, ମୋର ହାତରେ ଲାଗିଯାଏ। ତ ସେଥିପାଇଁ ହଲେଇବା ପାଇଁ ପଡ଼େ। ମଝିରେ ହାତରେ ଲାଗିଗଲେ ମୁଁ ପାଣିରେ ହାତ ମୁଁ ଧୋଇ ଦେଉଥିଲି। ଦେଖନ୍ତୁ ପ୍ରଥମ ଲଡ଼ୁଟା ମୋର ଦେଖନ୍ତୁ ବହୁତ ସୁନ୍ଦର ହେଇଛି, ବହୁତ ଭଲ ଭାବରେ ହେଇଛି। ଦେଖନ୍ତୁ ବହୁତ ସୁନ୍ଦର ହେଇଛି। ଆପଣ ହାତରେ ଟିକେ ତେଲ ନେଇକି ବି ବା ଘିଅ ନେଇକି ବି ଆପଣ କରିପାରିବେ ଲଡ଼ୁ। ଦେଖନ୍ତୁ ତ ମୋର ଲଡ଼ୁ ମୁଁ ତିଆରି କରୁଛି। ଦେଖନ୍ତୁ ବହୁତ ସୁନ୍ଦର ହେଉଛି, ବହୁତ ଟେଷ୍ଟ ଲାଗୁଛି। ଆପଣ ଘରେ ହିଁ ତିଆରି କରିବେ। ଦେଖନ୍ତୁ ବହୁତ ଭଲ ଲାଗିବ। କାରଣ ଦୋକାନରେ ଯେଉଁ ଲଡ଼ୁ ତିଆରି କରିଥାନ୍ତି, କେମିତି ତିଆରି କରିଥାନ୍ତି କ'ଣ ନାହିଁ ଆପଣ ଜାଣିପାରିବେନି। ଟାଇମ୍ ମିଳିଲେ ତ ନିହାତି ଭାବରେ ଆପଣ ଘରେ ହିଁ ଟେଷ୍ଟ କରିବେ ବନେଇକି। ତ ଘର ଖାଇବା ହିଁ ବହୁତ ହି ଡିଫରେଣ୍ଟ ଥାଏ ଘର ଖାଇବା। ତ ଦେଖନ୍ତୁ ମୁଁ ଲଡ଼ୁ ତିଆରି କରୁଛି। ତ ବେଳେବେଳେ ଗୋଟେ ମାସ ହେଇଗଲା, 2 ମାସ ହେଇଗଲା ବାହାରେ ଯାଇକି ଆପଣ ଖାଇପାରିବେ। କିନ୍ତୁ ସବୁଦିନ ଖାଇଲେ ଆପଣଙ୍କୁ ଟୋଟାଲି ଭଲ ଲାଗିବନି, ଦେହ ଖରାପ ହେଇଯିବ। ପୁଣି ଘର ଖାଇବା ତ ଘର ଖାଇବା ହେଇଥାଏ। ଦେଖନ୍ତୁ ମୋର ବହୁତ ସାରା ଲଡ଼ୁ ତିଆରି ହେଇଗଲା। ମୋର ନେବା ପାଇଁ ମୋର ରେଡ଼ି ହେଇଯାଇଛି। ଆଉ ସେଦିନର ଖାଇବା ତ ମୋର ରେଡ଼ି ହେଇଯାଇଛି। ଆଉ ଘର ସବୁ ମୁଁ ସଫା କରିଦିଏ, କ୍ଲିନ୍ କରିଦିଏ। ମୁଁ ଯୁଆଡ଼େ ବି ଯାଏ, ଆମେ ଟ୍ରାଭେଲ୍ କରୁ, ଘର ସବୁ କ୍ଲିନ୍ କରିଦେଉ। ତାପରେ ଆସିକି ଆମକୁ କ୍ଲିନ୍ ହିଁ ଘର ମିଳେ। ବେଶୀ ଆମକୁ ପରିଶ୍ରମ କରିବା ପାଇଁ ପଡ଼େନି ବା କ୍ଲିନ୍ କରିବା ପାଇଁ ପଡ଼େନି। ଟିକେ ଅଧେ ପୋଛାପୋଛି କରିଦେଇକି ଆମର ହେଇଯାଏ। ତ ଦେଖନ୍ତୁ ମୁଁ ଲଡ଼ୁ ତିଆରି କରୁଛି, ହାତରେ କିଛି ଲଡ଼ୁ ଲାଗିଯାଉଛି। ଦେଖନ୍ତୁ ପ୍ରଥମେ ମୁଠା କରିଦେଉଛି, ତାପରେ ହଲେଇ ଦେଉଛି, ଯଦ୍ୱାରା କି ଲଡ଼ୁଟା ବହୁତ ଭଲ ଭାବରେ ହେଇଯାଉଛି। ଦେଖନ୍ତୁ ତ ଆପଣ ବି ଟ୍ରାଏ କରିବେ ଘରେ ବସିକି, ମାନେ ଘରେ ରହିକି ଆପଣ ଟ୍ରାଏ କରିପାରିବେ ନଡ଼ିଆ ଲଡ଼ୁ ତିଆରି କରିବା ପାଇଁ। ତ କେମିତି ହେଇଛି ମୋ ଲଡ଼ୁ ଗୁଡ଼ାକ ଦୟାକରି କମେଣ୍ଟ କରିବେ। ଆଉ ମୋ ଚ୍ୟାନେଲକୁ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ଭଲ ଲାଗିଲେ ନିଶ୍ଚିତ ଭାବରେ ଲାଇକ୍ କରିବେ। ତ ଦେଖନ୍ତୁ ମୁଁ ମଝିରେ ମୋର ଅମୁଲ ସରିଯାଉଛି, ତ ସେଥିରେ ମଝିରେ ବେଶିକି ଆଣିକି ରଖୁନି, କାରଣ ବେଶୀ ରହିଲେ ଏପଟ ସେପଟ ପଡ଼ିଯିବ। ତ ମଝିରେ ମୁଁ ଆଣିକି ସେଗୁଡ଼ାକ ସରିଗଲା ପରେ ତାପରେ ଆଉ ଥରେ ମୁଁ କରୁଛି। ଦେଖନ୍ତୁ ମୋର ଲଡ଼ୁ ରେଡ଼ି ହେଇଯାଇଛି। ଆଉ ଛୋଟଟା ମୋ ଛୋଟ ବେବି ପାଇଁ, ଲାଷ୍ଟରେ ଯେଉଁ ଛୋଟ ବଳିଗଲା ସେ ମୋ ଛୋଟ ବେବି ପାଇଁ ରହିଗଲା। ତ ଦେଖନ୍ତୁ ମୁଁ ଏବେ ଗୋଟେ ଟିଫିନରେ ମୁଁ ଲଡ଼ୁ ଗୁଡ଼ା ସବୁ ପ୍ୟାକ୍ କରିଦେବି। ଦେଖନ୍ତୁ ଭଲ ଭାବରେ ସଜେଇକି ପ୍ୟାକ୍ କରିଦେବି, ଯଦ୍ୱାରା କି ଆମେ ଟ୍ରାଭେଲ୍ ଯିବା ପରେ ଆମେ ଭଲ ଭାବରେ ଏନ୍ଜୟ କରିପାରିବା। ଦେଖନ୍ତୁ ମୋର ରେଡ଼ି ହେଇଯାଇଛି। ତ ଲଡ଼ୁ ଗୁଡ଼ାକୁ ମୁଁ ରେଡ଼ି କରିଦେଉଛି। ତ ଆପଣ ବି ଚାହିଁଲେ ଘରେ ତିଆରି କରିପାରିବେ। ତ କେମିତି ଲାଗିଲା ମୋ ଭିଡ଼ିଓଟି ଆପଣ ନିଶ୍ଚିତ ଭାବରେ କମେଣ୍ଟ କରିବେ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଆପଣଙ୍କୁ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ।